ကျွန်တော်ကနေကင်းမဲမှာရောက်လာတော့မချိလိုက်ရအောင်။ဟောဝင်းကင်းမှာလူပညာရှင်အများကြီးဒီအလူတကာလူမအုပ်ချစ်ခင်တော့စိတ်နဲ့ပင်မန်းခံပြီးတော့မြို့ကိုလေမန္တလေးဆိုတော့၄သားတော့မန္တလေးမြို့ကြီးထဲမှာဒီလိုလှည့်ရတယ်ဆိုတော့ပုံမှန်သူတို့တလေးသားနဲ့ပါဝင်ရလာကုန်းစရာကောင်းမြို့နေနေရောကျွန်တော်လူပညာတွေရတယ်လူပညာတွေရဲ့အနေနဲ့ကိုယူကောင်းတယ်။အဲ့တော့ ဘသူမဆိုကိုစွမ်းတလောက်တော့ကိုမျိုးကိုဒေတာကိုနိုင်ငံရဲ့ခုံစောင်းငင်ရတယ်။အဲ့တော့မန္တလေးကိုစောင်းနေတဲ့တပင်းဥပညာရှင်တဦးရဲ့အချင်းတစ်ပုဒ်ကိုကျွန်တော်ဆက်လက်ပြီးဖြော်ပြပါမယ်။ဒီကတော့မြို့သားတွေကခံတာပါပဲ။မြို့တော်တင်းအောင်ပြောဖို့ဆိုရမယ်။ကမင်းသားတို့ ¡Mira, ไอ้หน้าสรุปจูว่ามาตู่เหรอตะจิโลบ่ค้าเราเนี่ยบ่ได้ตัวนั้นเป็นกระทุ้งสรุปตะตากะบ่ตะจิปัญญามณีดาสรุปตะตะอดอเต็มมาญัสสีหน่องเลยน้องบลีสีสรุปเป็นแกจอกมาจอกมาจอกอกตัวจีนูเนี่ยเปล่าเลยตัวว่าฉีนี่แน่ดิชูเนี่ยอกอูจีมาบ่ นี่เลยฉีนี่แน่ดิชูเนี่ยอกอูจีมาบ่อลูยี้มาวันบัตรน่ะเปล่าเลยฉีนี่แห่ปิติอยู่ตัวว่าจีมาไอ้เราอลูกะกะยะแก่ชิเสียนแล้วกองล้วนเสียนแล้วกองเปาะเสียนแล้วกองต้องญ่อรอเปาะญ่อรอไม่เอาอลูปัญญาก็ว่าซ้ํามันเลยเนี่ยจับดีทั้งจังแม่ดีบางสาสิ ¡Suscríbete al canal! ¡Suscríbete al canal!
Mother may sit down. Chase out, you're on your own.